သာလီစွ မွိုးထါပါကေ့ပါ။ RFA ရခိုင်ဘာသာစကားနန့် ကြိုဆိုပါရေ။ ဒေတပတ်ထဲမှာလည်း ရခိုင်ပြည်နယ်တွင်းက ထူးခြားတဲ့ သတင်းပိုင်းစဉ်တိကို တင်ပြပီးလာဖို့ ဖြစ်ပါရေ။ 2025 ခုနှစ် ပထမ 2 လကျော်အတွင်း စစ်ကောင်စီကြောင့် ရခိုင်မှာ အရပ်သား 45 ယောက် သေဆုံးခဲ့ရတယ်လို့ နိုင်ငံရေးအကျဉ်းသားများ ကူညီစောင့်ရှောက်ရေးအသင်း AAPP က မတ်လ 11 ရက်နေ့မှာ ထုတ်ပြန်ပါတယ်။ 2025 ခုနှစ် ဇန်နဝါရီ 1 ရက်နေ့ကနေ မတ်လ 11 ရက်နေ့ထိ အမျိုးသမီး 24 ယောက်နဲ့ အမျိုးသား 21 ဦး သေဆုံးခဲ့စွာလို့ AAPP က ထုတ်ပြန်လာစွာပါ။ ယင်းထဲက 40 ကျော် စစ်ကောင်စီ လေကြောင်းကနေ ဗုံးကြဲတိုက်ခိုက်စွာကြောင့် သေဆုံးခဲ့စွာ ဖြစ်ပါတယ်။ သေဆုံးသူတိထဲ အသက် 2 နှစ်အရွယ် အရှေ့ 1 ယောက် အပါအဝင် အသက် 18 နှစ်အောက် အရှေ့ 12 ယောက်လည်း ပါဝင်နေပါရေ။ လဟိ ထုတ်ပြန်တဲ့ စာရင်းဇယားတိစွာ AAPP က လက်လှမ်းမီသလောက် ပြုစုထားစွာ ဖြစ်ပနာ် မြေပြင်မှာ ဒေထက် ပိုများနိုင်တယ်လို့ ထုတ်ပြန်ထားပါရေ။ 2025 ခုနှစ်ကနေ အခုချိန်ထိ စစ်ကောင်စီစွာ နိုင်ငံတဝန်းက စစ်ဖြစ်နေတဲ့ ဒေသတိ အပါအဝင် ရခိုင်ဒေသမှာ လေကြောင်းတိုက်ခိုက်မှုတိ တိုးမြှင့် လုပ်ဆောင်လာခဲ့စွာ ပဋိပက္ခတွေ နှစ်တိကထက် ပိုများလာပါရေ။ ဒေကာလတိအတွင်း ဗုံးကြဲခံရတဲ့ အတွက် တနံၤ ရမ်းဗြဲ ကျောက်နီမော် ဖြစ်စဉ်၊ ကျောက်တော် ဖြစ်စဉ်၊ မြောက်ဦး ရမ်းချောင်း အကျဉ်းစခန်း ဖြစ်စဉ်တိမှာ အများအပြား ထိခိုက် သေဆုံးဒဏ်ရာ ရခဲ့စွာတိ ရှိပါရေ။ ဧရာဝတီ နဲ့ မကွေးတိုင်းရောက် ရခိုင်စစ်ဘေးဒုက္ခသည် 20 ကျော်ကို စစ်ကောင်စီက ဖမ်းဆီးလိုက်တယ်လို့ မိသားစုဝင်တိက ပြောပါရေ။ ဖမ်းဆီးခံရသူတိထဲမှာ ဧရာဝတီတိုင်းက 20 ဦးနဲ့ မကွေးတိုင်းက 4 ဦး ပါဝင်ပါရေ။ ဧရာဝတီတိုင်းမှာ ဖမ်းဆီးခံရသူတိစွာ သံပေါက်မြို့နယ် ဖရားဂီ နဲ့ မရမ်းချို ရွာတိမှာ နေထိုင်ကတ်စွာ ဖြစ်ပနာ် မတ်လ 8 ရက်နေ့နဲ့ မတ်လ 9 ရက်နေ့တိမှာ ဖမ်းဆီးခံရစွာပါ။ သံပေါက်ကနေ ရခိုင်ပြည်နယ်ကို တောလမ်းကနေ ပြန်ဖို့ လုပ်သူတချို့ ပါဝင်ပနာ် ကျန်သူတိကတော့ စစ်ရှောင်ရွာအနီး လမ်းလာရင် ဖမ်းဆီးခံရစွာပါ။ မကွေးမှာ ဖမ်းဆီးခံရတဲ့ အမ်းမြို့နယ်က အရပ်သား 4 ယောက်စွာ ကုန်သည်တိ ဖြစ်ကတ်မနာ် ပဒန်း မြို့နယ်မှာ ပစ္စည်း လာဝယ်စဉ် ဖမ်းဆီးခံရစွာလို့ ပြောပါရေ။ သူရို့တိကို AA သတင်းပီတိ AA တပ်ဖွဲ့ဝင်တိ ဆိုတဲ့ စွပ်စွဲချက်နဲ့ ဖမ်းဆီးခဲ့စွာ ဖြစ်ပနာ် လဟိ အချိန်ထိ ထိန်းသိမ်းခံထားရဆဲ ဖြစ်ပါရေ။ ဖမ်းဆီးခံထားရသူတိထဲမှာ အရှေ့ သူငယ်တိ နဲ့ အမျိုးသမီးတိလည်း ပါဝင်ကြောင်း မျက်မြင်တိက ပြောပါရေ။ သတင်းတိ အပြီးမှာ ဆောင်းပါးကဏ္ဍကို ထုတ်လွှင့်ပီးလာဖို့ ဖြစ်ပါရေ။ ကိုမောင်မောင်က တင်ဆက်ပီးထားပါရေ။ အာရက္ခတပ်တော် AA ထိန်းချုပ်မြို့နယ်တိ အတွင်း စစ်ကောင်စီနဲ့ မွတ်စလင်လက်နက်ကိုင်တိ ယင်း အဖွဲ့အစည်းတိနဲ့ ဆက်စပ်တဲ့ လုပ်ငန်းရှင်တိ နေအိမ်ပိုင်ဆိုင်မှုတိကို ချိတ်ပိတ် သိမ်းဆည်းနေရေလို့ အခြေအနေ သိဟိသူတိက ပြောပါရေ။ မောင်တော နဲ့ ဘူးသီးတောင် မြို့နယ်တိမှာ မွတ်စလင်လက်နက်အဖွဲ့တိ နေအိမ်တိကို AA က ချိတ်ပိတ်လိုက်တဲ့ပိုင်။ ပလက်ဝ နဲ့ ရခိုင်မြောက်ပိုင်း မြို့နယ်တချို့မှာလည်း စစ်ကောင်စီတပ်ဖွဲ့ဝင်တိ နေအိမ်တိကို ချိတ်ပိတ်လိုက်တယ်လို့ ဆိုပါရေ။ ရခိုင်တောင်ပိုင်း သံတွဲမှာလည်း စစ်ကောင်စီတပ်ဖွဲ့ဝင်တိ စစ်ကောင်စီနဲ့ ဆက်စပ်သူတိ ပိုင်ဆိုင်တဲ့ ဟိုတယ်၊ မော်တယ်လုပ်ငန်းတိ အများကြီးကိုလည်း ချိတ်ပိတ်လိုက်တယ်လို့ ခိုင်လုံတဲ့ သတင်းရင်းမြစ်တိက ဆိုပါရေ။ AA ချိတ်ပိတ် သိမ်းဆည်းလိုက်တဲ့ထဲမှာ တောင်ကုတ်မြို့က ရခိုင်သူဌေးကြီး ဦးကျော်တောင် ဒေါ်လာသန်းချီပိုင် နေအိမ်၊ ခရံမြေလုပ်ငန်းတိ၊ သူနဲ့ ဆက်စပ်သူတိ လုပ်ငန်းတိလည်း ပါဝင်ကြောင်း အတည်ပြုထားပါရေ။ AA စွာ ရခိုင်ပြည်နယ် 14 မြို့နယ်ကို သိမ်းပိုက် ထိန်းချုပ်ထားပနာ် ဒေသတွင်း အုပ်ချုပ်ရေးကဏ္ဍတိ အစိုးရယန္တရားတိ တွင်တွင်ကျယ်ကျယ် ဆောင်ရွက်လာပနာ် နောက် အခုပိုင် ချိတ်ပိတ် သိမ်းဆည်းလာစွာတိ လုပ်လာစွာပါ။ AA စွာ ပြီးခဲ့တဲ့ ဖေဖော်ဝါရီ လ တတိယပတ်က စပနာ် ထိန်းချုပ်နယ်မြေတိ အတွင်း အာရက္ခပြည်သူ့အစိုးရကို ဆန့်ကျင်သူ အကြမ်းဖက်အဖွဲ့တိ နဲ့ ဆက်နွယ်ပတ်သက်သူတိ လုပ်ငန်းနဲ့ ပိုင်ဆိုင်မှုတိကို သိမ်းဆည်းလားဖို့လို့ တရားဝင် ကြေညာထားစွာလို့ သိရပါရေ။ အခုပိုင် သိမ်းဆည်းစွာတိ နဲ့ ပတ်သက်ပနာ် AA ဘက်က တစုံတရာ ထုတ်ပြန်စွာ မရှိသေးဘဲ သိမ်းဆည်းထားတဲ့ နေအိမ် အဆောက်အအုံ လုပ်ငန်း ပိုင်ဆိုင်မှု ရာနဲ့ချီပနာ် ဟိနေနိုင်ရေလို့ ခန့်မှန်း ပြောဆိုနေကတ်ပါရေ။ RFA ရခိုင်ဘာသာစကားကို စောင့်မျှော် နားဆင်ပီးကတ်တဲ့ သောတရှင်တိ အားလုံး ရွှင်လန်း ချမ်းမြေ့ကတ်ပါစေ။ ကျေးဇူးတင်ပါရေ။ ကျွန်တော်ကတော့ အောင်အောင်ထူးပါ။